ኦሪት ዘዳግም ምዕራፍ 25። ወለእመ ኮነ ተስናን በማእከለ ሰብእ ወመጽኡ ውስተ ዐውድ ወተሳነኑ ወአርትዑ ለዘይረትዕ ወአዕለዉ ለዘይጼወግ። ወለእመ ኮነ ለተቀሥፎ ያንብርዎ ቅድመ ዐውድ ለዝኩ ዘይጼወግ ወይቅሥፍዎ በቅድሜሆሙ በአምጣነ አበሳሁ 40 ይቅሥፍዎ በኍልቍ ወኢያብዝኁ እምኔሁ። ወለእመ አብዝኁ ቀሢፎቶ እምዝንቱ አስተኀፈርከ እኅዋከ በቅድሜከ። ወኢትፍጽሞ አፉሁ ለላህም ሶበ ታከይድ እክለ። ወለእመ ቦ አኃው እለ ይነብሩ ኅቡረ ብእሲ ምስለ እኁሁ ወሞተ አሐዱ እምኔሆሙ ወአልቦ ውሉድ ኢታውስብ ብእሲቱ ለመዋቲ ነኪረ ብእሴ እኁሁ ለምታ ለያውስባ ወውእቱ ለይጻባእ ኀቤሃ ወሎቱ ትኩኖ ብእሲቶ ወይንበር ምስሌሃ። ወሕፃንሰ ዘተወልደ ይኩን ለዘሞተ ወይሰመይ በስሙ ወኢይደምሰስ ስሙ እምእስራኤል። ወለእመ ኢፈቀደ ውእቱ ብእሲ ያውስባ ለብእሲተ እኁሁ ወተዐርግ ይእቲ ብእሲት ኀበ ሊቃውንት ወኀበ አንቀጽ ወትብል ኢይፈቅድ እኁሁ ለምትየ ያቅም ስመ እኁሁ ውስተ እስራኤል። ወይጸውዕዎ ሊቃናተ ሀገር ወይበልዎ ኢትፈቅድኑ ታቅም ዘርአ ለእኁከ እምውስተ እስራኤል? ወይበል ቀዊሞ ኢይፈቅድ አውስባ። ወትቅረብ ይእቲ ብእሲት ኀቤሁ ቅድመ ሊቃናተ ይእቲ ሀገር ወትፍታሕ ሣእኖ ዘአሐቲ እግሩ ወትትፋእ ውስተ ገጹ ወትበል ከመዝ ይግበርዎ ለብእሲ ዘኢይፈቅድ ይሕንጽ ቤተ እኁሁ ወይሰመይ ስሙ በውስተ እስራኤል ቤተ ፍቱሐ አሣእን። ወለእመ ተባአሱ ክልኤቱ ዕደው ኅቡረ ብእሲ ምስለ ካልኡ ወመጽአት ብእሲቱ ለአሐዱ እምኔሆሙ ከመ ታኅድጎ ለምታ እምእደ ዘባጢሁ ወአልዐለት እዴሃ ወአኀዘቶ በክልኤሆን አስክቲሁ ለይምትሩ እዴሃ። ወኢትምሐካ ዐይንከ ወኢታንብር ለከ መዳልወ ንኡሰ ወዐቢየ ወኢትግበር ለከ በውስተ ቤትከ መስፈርተ ንኡሰ ወመስፈርተ ዐቢየ። መዳልውከኒ ርቱዐ ወጽዱቀ ይኩንከ ከመ ታብዝኅ መዋዕለ በምድር ዘይሁበከ እግዚአብሔር አምላክከ ርስተ። እስመ ርኩስ ውእቱ በኀበ እግዚአብሔር አምላክከ ኵሉ ዘይገብሮ ለዝንቱ ወኵሉ ዘይገብር ዐመፃ። ወተዘከር ኵሎ ዘገብረ ላዕሌከ አማሌቅ በፍኖት አመ ወፃእከ እምድረ ግብፅ ዘከመ ተቃወመከ በፍኖት ወአምተረከ ገዐዘከ እለኒ ይጻምዉ በድኅሬከ ወአንተሰ ርኅብከ ወደከምከ ወኢፈርሆ ለእግዚአብሔር አምላክከ። ወአመ ያዐርፈከ እግዚአብሔር አምላክከ እምኵሉ ፀርከ ዘዐውድከ ውስተ ምድር ዘይሁበከ እግዚአብሔር አምላክከ ትትዋረሳ ርስተ ትደመስሶ ለአማሌቅ እምታሕተ ሰማይ ወኢትርስዖ።